ပေႃးၶႂ်ႈလႆႈလူတ်ႉၵဵင်မိုဝ်းသွင် မႃးလူတ်ႉပိၵ်ႉဢပ်ႉ လူတ်ႉယူၼ်း မႃးတီႈလၢၼ်ႉၸေႉၸွႆႈၼႆႉ ငၢႆႈလီၼႃႇၶႃႈ။ မႂ်ႇသုင်ၶႃႈ ၶႃႈၸၢႆးသေႃးၶႃႈ။ မိူဝ်ႈၼႆႉၵေႃႈ လုၵ်ႉလမ်းပုၼ်း မႃးဢဝ်လူတ်ႉပၼ်လုၵ်ႈသၢဝ် လၢၼ်ၵေႃႈၼႄႉၼမ်းမႃး ၶိုၼ်းမႃးဢဝ်လူတ်ႉတီႈၸေႉၸွႆႈၼေႃႈ။ ဢေႇၵသၢၼ်ၵေႃႈ ဢမ်ႇသုၵ်ႉသၵ်ႉ ၸႂ်ႉဝေးလႃးၵေႃႈ ဢမ်ႇႁိုင် ငၢႆႈလီၼႃႇၶႃႈ။ မႃးဢဝ်တႄႉ ပဵၼ်ပီႈၼွင်ႉႁဝ်း လုၵ်ႈလၢၼ်ႁဝ်းၵေႃႈ မႃးဢဝ်လၢႆၵၼ်းၼႃႇၶႃႈ သီႇႁႃႈၵၼ်းပုၼ်ႉၼႃႇ။ ႁဝ်းၵေႃႈၶီႇတူၺ်းလူတ်ႉၵေႃႈ ၶုၼ်ႇၼၽၢပ်ႈလီ ၸေႉၸွႆႈၵေႃႈၸႂ်လီ ဢုပ်ႇၵေႃႈငၢႆႈ ႁၢင်ႈၵေႃႈႁၢင်ႈလီ ၸႂ်ၵေႃႈလီၸွမ်း။ ပေႃးၶႂ်ႈလႆႈလူတ်ႉၵဵင်မိုဝ်းသွင် မႃးလူတ်ႉပိၵ်ႉဢပ်ႉ လူတ်ႉယူၼ်း မႃးတီႈလၢၼ်ႉၸေႉၸွႆႈၼႆႉ ငၢႆႈလီၼႃႇၶႃႈ။ ၽၢၵ်ႇထိုင်ပီႈၼွင်ႉတႆးၵူႈၵေႃႉၶႃႈ။ ပေႃးဝႃႈၶႂ်ႈလႆႈလူတ်ႉၼႆၵေႃႈ မႃးတီႈၸေႉၸွႆႈၼႆႉ မၼ်းငၢႆႈ။ မႃးမိူဝ်ႈၸဝ်ႉတွၼ်ႈဝၢႆးလႄႈ မိူဝ်ႈလဵဝ်ဢႃႈ ၶွင်ထႅမ်ၵေႃႈမီးၼမ်ၼႃႇၶႃႈ။ တူၺ်း ၶွင်ထႅမ်ၵေႃႈမီး เยอะแยะมากมายเลย ၸေႉၸွႆႈမီးသၢမ်သႃၶႃၶႃႈ။ သႃၶႃၼိုင်ႈ ယူႇမႄႈၸူဝ်ႉၶႃႈ၊ သႃၶႃသွင် ၼႃႈဝတ်ႉၵုမၢၼ်ၶႃႈ၊ သႃၶႃသၢမ် ၼႃႈဝတ်ႉၵွၼ်ႇဝဵင်းၶႃႈ။ เจ๊จอยจัดให้။